ሰበዩ። ማውዝ ዲበ ዴና። ይኸው ታገሉኒ። ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ከሽከሽ ሊበል ማለት። ብባዕቀል ንታለ ዕሽት ውሕዋለ። ዕዳይ ወስመያት ኤማት ለውቀት ወሐያት። ሃዊ ወባካቱ ማሕበር ዋትጋማቱ ኣጽሞር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግል ኣመቱ። እጅግ ዋጣዕሚቶ ድጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ኣብ ሕሴን፣ ላምዕሊ ቤለኩም ተገሚኩም እተመም። ስዋታ ላምዕልቲ ኢልኪኒ ተረ፣ ርሱዕ ኣማ ይህላነ ሚ ተገቢ። ሃላት ባዳይቱሊ። ድካን ዓፍሽ ዓዳት፣ ክም ቀለው ሓጠብ ወቀንብር ውእሉ መስል ናይ ዓዳት ዓፍሽ፣ ግለ ኣጅር ኣግሩሽ ሀቡኒ ቤለኩም ማሚ። ሱብሃንላ ቃድር። እንቲ ማዕሽ ቃል ጸብጤክም ሕሴን። ትላ ሸቃይ ኣኔ እግልኪ ሸቄ። ኣሜን ህሌኪ። ዳር ዳርኪ ወማል ማልኪ ቱ ማሚ ያኒ ሱብሃንላ። ከዳር ዳርየ ወማል ማልየማ ምን ገባ ኣብ ሕሴን። ረቢ ለሀበዩ ግኖሱ መላ ውሕድ ሓሪማ። ወሓረ ለማል ልግሉ ትብሎ ህሌኩም ናይ ሕበርቱ። ኣና ናይ ርሕየ ሓዘልዩኮ ምልክየቼ። ትግቢት ርሕየ፣ ደሀብየ፣ ወቅዲቼ፣ ወዓርየቼ ልወዲ ምና ሓዘልዩኮ። ከስመይኒ፣ ከመ ስመይኒ። ምልክ ካስ ለልትበህል ለቡ እሊ ዳር ናይ ክልናቱ። ናየ ናይካ ለቡ ዲቡ ሰሜነ ሌኪ፣ ወትሐገዝኪ ምን ገብእ ህዬ። ድላ ሻቃ በስ መሐገዝኪ ላራተ እግልኪ። በስ እዚ ብዙሕ ይታጠቢና። ኣብ ሕሴን፣ ዓይብኩም እለን የቼ ሌት። የቼ ምና ይትኩርዑኒ። ሱብሃንላ፣ በስ መረሸን ህትከሊ። እንቲ ምትገብእ ሌኪ ክመ ጀኒት ናየ ናይከይቲ በልም ሕሴን። እሊ ያኒ ኩይቱ ፈንጨጋር ለማጽእ ሰሜነ ሌኪ። ወእሊ ሸህር ለዲበ ሌነ ሸህር ረመዳን ሰበቱ፣ ሸህር ቶበት ወመራሐመቱ። አዝወዓቱ ቢ ያኒ ረአስነ ይትአዱሪ ዲብ ነትለ። ኣብ ሕሴን፣ አነ ሸንሀቼ እትከላ። አነ መብድያት አነ ከሸንሀቼ እትከላ። አነ እለ የተትሸነህ ዲብኩም ወትሸናኮሙና ሚቱሊ። ከእለ ሸንሀት እለ ህየ ረይምከ ሌት ብለከ ሌኳና። ያኸ ሸንሆታትከ በዝሐም ሕሴን። አዳም ካትም ወመንጂራይ ልትሸነህ እንዲኮን፣ ያኒ ድካን በሃሉ ትሸንህ ዲብ ሐተ ዶል ምና ልምጸእ። በላሽ፣ በላሽ፣ ኬን። እላቱ። ሓንቱ። እግል ብዕድ ላታት እፈግሮ። ወእግሊ ሀይል ሌተት ላት። ሓንቶ፣ ኣበይ ሓንቶ? ኣበይ ትቀጸብ? ትቀጸብ። ወሓሎ ምግኣሕፉን እንትፈግረ ሓንቶ። ሰምዒ ዓልካ ሓልኪ፣ ኣሸንሁን እቤሎም ወአበው እግሊ። እባ እንተ ሓይስ በስለ ፍሬላ ህጊያኩም ይሰማዕኳ። ላኪን ለመትሃራረኩም ሰማዕ ዓልኩ። ሚት እብ መሸነህኒ ቤኪ ሓልቶ? ኣነ ድካን ናይ ዓፍሽ ዓዳት እግል ኣጅር እቤሎም ወህቶም ኣበው እግሊ። ደሓን። ኣነ ወለት ዕስማን ኣነ ደሓን እግል ንትረአየቱ። ዲቤት ተራሽ ኣለኪ? ላ፣ ላ፣ ሓተ ነሽት። ደሓን። ምንኮር። ሱብሓነላህ ቃድር። ያዕኒ ኸላስ እለ ታርፈ ተዕለት። ኣዳም ኣክል ደብር ልሸነ። መአሰሰት ካምለት። መሓለት ተለ ያ ጀማዓት ልኪራ። ኣነ ቢል ጌትስ ኣነ መመልክ ስልማን ከእክል ሊታ ጠልብ ምኒ። ሀ? عجب العجايب، المرة حامل والراجل قايم، بس كنا بجيب لك مصرف. مرحبا، مرحبا زايد، مرحبا جبال، هذا يلو أبرك. الله يبارك. ወላሂ ትንበል በዘብ ያሕደ። ዮም የእመልኩም ወዴኩም ሆበይንኩም ተሃጌኩም። ኣት ሐተ ዶል ለቀልብ ለአታቅሰክ ምና ኩርሲሁ ጀለ። ኣነ ኩርሲሁ ጀለ ይባ ገለ ዋልደይትከ ኮህሌት ወሸንሀተ ትረክበሌ። ያደር፣ ያደር። ምን ቀሽን ቀሽን ሰርህሌኩም። ያ። ኣዳም ኩሉ ለሸንሃ ከሸንህቱ ምረክብ። ሐቂቀት፣ ሐቂቀት፣ ሐቂቀት። በስ ላኪን ሰሩ ለአዳም ይባ ያዕኒ እሊታት ኢልአምር ከአክል ደብር ልሸና፣ አክል ደብር ልሸና። ኣይዋ፣ ይበ ገዝመ ዛነ ኖሱ ተሻረ አብጠርኩከ። በስ ዘ፣ ደሓን ዋልየ ይበ፣ ደሓን ዋልየ፣ ኣይዋ። መርሐባ። መርሐባ ይበ፣ መርሐባ። የብሎ ቢያ ሓዳር ምረክ በትያ። ኣው ክልል። ሰላም ዓለይኩም። መርሓባ። ዓለይኩም ሰላም፣ መርሓባ ሰለማ። ሓንቶ፣ መርሓባ። ሰኒ ጸብሐት። መርሓባ ሰኒ ክርኤ። ነጅብ። ሰለማ። ማሻኣላህ ወተባረከ፣ ነጃት ሕጂ ልካትም ክበግርበት። ምን ወዲያ ዲብኪ ተሓጼኪ ገብ ነጃት። እንታ ትእሊ፣ ኣወል ሰላምታ ተትልስ ሰልማ። ኣነ ንሕጼ እንቲ እንደ ሰምዒ ኮፈል ሓልፍ። ሰላማታ ትልስ ኢኻ ግን ሰላም እንደ ብል ዕንጨት ተካትም ክትከሬት ማሚ። ምን ወዲያ ዲብኪ ነጃት ሕጂ ማሻኣላህ በግርመት። እላ፣ ረይሐት ካተ ሓሊ ወዲያ ይብል። ሓልኪ። ግናይ ወደ እንዲኮ እግል ብዕድ ላተ ወደ። ያ፣ አቢ ሓዳር ላተ ጸጎት፣ ለዓረብ ቦም አለቡ ኩል ረእሱ። ነጃት ድግድን ወለት ሕቱማታ፣ እግል አዳማ ብዕድ ወደ ልውዕል ህላ። እግል ምን ወደ ወምወደ? ወግል መን ይወዳ ሓልቶ? እግል መን ወዳ መሰልክላ ሓልቶ? እሎም ዓድ መን ልብሎም ያረብ፣ እሎም ዓድ፣ ኣይዋ፣ ኣይዋ፣ እሎም ዓድ ስዒድ። ዓድ ስዒድ። ዓድ ስዒድ እታ ህዳዮም፣ ኣይዋ። 10,000 ሰደዮም ቤሎ። 10,000? 10,000። ወግል ዓድ ዕስማን ሄኒ፣ ሓምስ ጠሊት ሃባ ልብላ ዓሎ። እታ ህዳዮም። 10,000 ወሓምስ ጠሊት። ኣይዋ። እሊ ቱባ ለአያም እሊ ጠቢዓቱ እንደ በደላ፣ ዋዳ ለአነ ሸነኳ እንክር እንደ ከረያ፣ ወእምበል ጎማቸ ማላት ክም ፈታ ወደል ሀላ፣ ደሓን ክልርእየኒ ቱ። ኣንቲ ፈታኒት ወፈታኒት፣ ኣንቲ እትለ ቤት ዳኢመን ርኤኪ ልብነ ግትቕርሒ ወትትባእሲታ ትመጽእ። ሓጃ ኖሱ ምስኪነት ቅጽበት ዓለት። እሊ ናይ ክርኤኪ ኖስ ርኤኪ ፍትን ወጀሳሰቱ። ፈታኒት ወፈታኒት። ካላ ምትበይ እንት ጅንዴት ሓላ። ተበምነ ምንክ ጅንዴት ሓላ፣ ግን ሓላ ዳፍዕ ለ። ወአነ ህየ፣ ሙ ከምሰል ወደድ ሓን ግኖሸ ኣምርት ሌኮ። ወንትም ሚት ሓልተ ከመ መርዕል ሓዳይስ እትከብደን ዋድያት ክኒ ሸንሀት ኣንበትኪ። ጻብጣት ገብር ሌኪ። ዕምስና ኮፎ፣ ኣሪሚኒ፣ ዕምስና እዘ፣ ዕምስና ሕነ በዲር በጣርና ምኑ ግልክን ኣዛምና ምኑ ሕልባቼ። ወሸንሀት ህየ ሕልብየ፣ ኩሉ በዓል ንየት ልሻና። ከረ ሸንሀትኪ ሚት ሓልቶ? ሸንሀቼ ሰልማ፣ ድካን ናይ ዓፍሽ ዓዳት፣ ከራቅለው ሓጠብ፣ ወቅንብር፣ ወእሉ መስል ምን ከዓለ ወምን ጎኖ ልሻቀ ኩሉ። እግሉ ግለ እጅር ቤል፣ እግሩ ሸቡኒ ቤሎ። ረብ ሕሴን እለ በስ ዓንደል ግበ ዲብ ኣባእ። ማሻኣላህ ወትባረከላ። ድካን ናይ ዓዳት ክትፍትሕ ትሓዝሌኪ ሓልቶ። እለ ፍክረትኪ በስ ፍክረት ሰኔተ። ኩል ርእሲ ይትሕደገ ሰምዒኒ ሌኪ። ሕና መን ደመጸና ምን ቁሩብ ምንክም ይንእዛበ። ሰማዕኪኒ ወላ ዓፍሽ ዓዳት ሰበት ይነእምሩ እንተ እስእሊናቱ። እላ የሕልብየ። በስ እግል ኣትዕሱ ብዝሕት እግል ኣፍግራ ምንውቱ። ወኸጠት ሓተ እለ ሓስበት እልይኩ። ከመይ ተረኸጠትካ ሓልቶ? ኸጠት ሕልብየ። ናይ እማትናታ። ሓረ ክም ግብአት ትርእያ። ከከላስ ረቢ ልስዴካ ሓልቶ። ኣናማ እላ ታልእግላ እተም ነግልኪ ሰማዕኪኒ? ኣዚ ኖስ ብላ እንዳሓልፍ ሰኑ ዕላም እግላ መጸኮኩም። ወኣብሽር ካናማት መጠወርኪ ለከለ ኸጠትኪ ጠለቕ ይተቢላ። ጠለቕ ሕልብየ። መን ወዲ መኒ? መን ወዲ መኒ? ጠለቕ ኳማ ይትስምዒ። መለ አዳር ኮልየኩም ኩባን ወዑፍያማ ወገለ ሽቁል ኮገይስኩም ኣለና። ሕፌዕ ምስልካ ኣላ ሽቁል? አልሐምድልላህ ይባ፣ አልሐምድልላህ ፈድረ ረሕማን፣ በስ ሰነ ህሌና ብዲም፣ ሰነ ህሌና። ሽቁልመ በርዱ ያኒ ሰብር ሐዜ ወመዋስምቱ። እንተ ገለ ለገህወት ደሐን ህሌትካ? ወላሂ ከመ ለትቤ፣ በሽቁል መዋስምቱ። እንተ ላኪን ተፈርህ አላብከ መውሱሞን ከፊ፣ ሐተ ተፈርህ አላብከ ማሻአላህ እዴከ ሃይበይት፣ ወንሳልካ በዓል ሐሰነት፣ አካማ ምንገ ሽቁል፣ እሊ ማላትከ ልዘርህ ሌከ ለቃብላካ። ፈርህ አላብካ። እስወ ማላት ትሉሉ ትብል ህሌካ ነኖሱ ድሉይማ እየ ሀላ። እተ ህዳይ ናይ ዓስዒድ 10,000 ሃብካ ቤለውኒ። ወተ ህዳይ ዕስማንማ ሓምስ ጠሊ ሳዲ ትልብሎ ሰዓኮ። ከበስ ጽጎት ሓቆካ ሰብ ትሕዘ እግላት ከበይንከ ተርፈት። እሊ ዘበን ጎነል አዳም እንደ ሓምቃ ከረ ምርወት ውህያብ ወንሳእ ከመይናይ ረእዩ በስ ሓምቕ ኣላ ኣዳም። እሊ ምህያብ እንደጋንታማ ደጣይሑካ። እሎም ጀምዓት እሎም ትብል ህሌከ ህየ ያኒ መሳኒቼ ወገለግልየቶም። ምን እሉ አልዓሉ ወስተለው አለው። በስ ለሰና አክል ናይ ከለብሳሕ ጣሖካቱ። ጸጎት በስ እከባጽሕ ድያ ያለው ጣሖካ። ተሐምድ ፈቴከ ይበ ተሐምድ። ሕሙድ ረቢ ልዕዘ ያኒ ተሐይስ አቡዬ፣ ተሐይስ። ተሐይስ አብዴን። ያ፣ ሕነ ምን ሐይስ ሌና። ኖስ ረመዳን ትንብካ ሐተ ይወዴና ምትክራርማ ይጋን ሐናካ ዑርፉ አባልካ። ረመዳን ወሸሪፍ በስ ያኒ ገማዛዝ ወአትካራር ሰኒመ ይኮን ወይባ። ያኒ ዝክር ወቁርኣን ሐይስ ምነ ስካብማ። ያ፣ ምን ልትረከብ አማንካ ዝክር ወቁርኣን ሐይስ። ላኪን ስካብማ ዕባደት ትልብሎ። ለሐዲስ እሊ ሽውያ ገለ ድዕፍ ይሀለጠ ብዴን። ግድም ኩቱበ ቀበት ሒዳ ኣላ። ሄክ ዛሖ ቀማንካቱ። አልሐምዱሊላሂ ረብል ዓለሚን። ምሕሴን፣ ወላሂ እንቲ ለፈጠረት ገብእ ተገለት እትክ ክመ አሰለት ለጠሊት ዋሕጣ ተፎክነ አክሞ መስኪ። ምሕሴን ምጀረትኩም እለ። እብ ደሐንኩም እለየኩም። ምን እሊ ወክድ ወኬን ምግል ትጉዞም ንትሓዝ ኣለኩም። ኣነ ሸንሀኮ ወሸነቸ ትከለእኩ። ኣዘ በስ ራእሺ ኣብርዶ እየ። በስ፣ ራእሺ ኣብርዶ እየ፣ ራእሺ ተዱሮቼ። ከመይቱ ያነ ምትትሃገ የለካ ንኖሱ ንትፋመኒ ያለ ብለከ ለይኮ ኣነ ሂ። ክል ዳር ዳር ክና ምን ገብእ ኣብ ሕሴን። ኣነ ይእትገመ። ዐለ ከየፍኩም ወዱ። ኣነ እበነት ዲብ ኣነ ሀለይኮ መስለኩም ሀላ። እብለ ልእለ ሐዘ እትካላ። ወእብላ ማልና እምበል ጎማት ልእሉ ፈቴኩም ተህዩቡ ህሌኩም። ወአዘ ምን እሊ ወኬን ምግል ትብደው ትሓዙ ህሌኩም እንደ እስእሉኒ። ስምዒ እም ሕሴን። ሚቱ ልቱ ይትገመየኮ ትብል ህሌኪ? ናቅሰት ምንኪ ለህሌት እለ ናቅሰት ምንዬ በሊ ወስእሊ ሳሜነ ህሌኪ። ወእሊ ሰዳይት ልእሉ ህይብ ዐልኮ ህዬ ገሌሁ ፈክት እንቱ ወገሌሁ ዋጅብየት እንቱ ህይብ ዐልኮ። እሊ ዳር ዳርዮ ኢኮን ወበዐል ጎማትኩም ይአነ አብ ሕሴን። ምን እሻና ህትካላ ወማልየ ዲብ አፍናካት ልዘርዘር። አነ ወለት ዕስማን አና። አዑዙ ብላህ ምን ሸንተ ሲድ። ያይ፣ ያይ፣ ያይ ኮ፣ ቤቱ ከምሰል ኒበት፣ ኒኒ ቲበል ወከምሰል ጉንቶት ትሊ ያኒ ተጣርህ ዲብ የም ሕሴን ሰሚዕነ ለኪ። አነ ዲበ ማልየ ይእገመ ወመጋሚት ይሐዘ ሰሚዕነ ለኪ። አነ ሐተ ጋቢ የሌኩ፣ ሕሙም የሌኩ ወጽሙም። እንቲ ሕምት ህሌኪ ምን ገብእ ተዓለጂ። ወሐር ስምዒ፣ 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 ዶል ከቱሕ ትብል። ወሐር እሊ ሸህር እሊ ሸህር ተውበት ወቅፍራን ቱ ግተ አምሪ። በደል ክን ትትናብሒ ወቱሕ ትብሊ፣ ክታብከ ቅርኡ ወእስትቅፋር ደይ። ሚቱ እሊ ያኒ። ይኸው፣ ይኸው ሸዱን እዩ፣ ሸዱን እዩ። ኣነ ይገምር በዓል ጎማት ያና ይአምር፣ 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 ይአምር። ይገምር። ይአምር ብለከ። ደሓን፣ ደሓን። ይአምር። ያ ለጢፍ፣ ያ ለጢፍ፣ ያ ለጢፍ፣ ያ ረቢ ኖስከ ሌካ ዒስትነ። እሲት በሲት ሐነት ረቢ ልርፋዕ ምነ። ረቢ ልርፋዕ ምነ እንዲኮን እሊ ዶ፣ እሊ በው፣ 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 በው። በሰ ዘግ ያኒ ግደ ተናጅረናት ምን ለው ኬበት ነፍስነ በነ ረቤነ። ኣነ ምኮርታላ በዓል ምጎማት እንቲ ተዳርየ ተማልየ ኣነ ይትገመ ኣንቲ በዓል ምጎማት እንቲ ትበሃልኮ ወመን ሸነ ሸነቸ ይትገብእ ግልየ። መለ ሃሽም። መለ ባያ ዐመቼ ጆካ ተሐመት ሰማዕነ፣ እንሻአላህ ኼር ያ፣ ክም ገበል። ወላሂ ያ ዞል፣ በስ ሕማመይ ልትአመር እግልካኒ። ወብማ ሰአልናሃ በስ በሊስ እግልና ቤት። ስምዐኒ፣ ከሰልፍ ከፎ አሰብጠየ። ወሐረ እንተ ሕማመ ሐኪም ለዳውዩ እግል ልግበእ፣ አፍ ሐኪም ኢትገይስ። ሕማም ዐመቼ ጁከት ናይ ሐኪም ኢኮን። ከናይ ሚቱ? ዛር ሐበሺቱ፣ መሰዋክኒቱ፣ ወለ ፍሩግ ይሀለነ፣ ላኪን ዛር ሌጠ ብታ። ወላሂ፣ አና ለሓለት ናይ እምየ መረ ሹቅልቼ ህሌት። ካጸት እገላበብ እብላከ፣ ወሳልስ ዮማተ ናብራ ልግበእ ወማይ እንደ ይነስእ። ወምከ ክንደ እምቤላ ሰአልናሃ ምን ገብእ፣ አወል ህግየ ይሰምዕኒ። ወሰአልናሃ ምን ገብእ፣ በስ ብርር ትብል ትትቀየር ዲብከ እብለከ። ወበአቢ፣ በአቢ እግል አቡየ አቤ፣ ዶል አቡየ እበ መንገድ ለቴተ ረኢከ፣ ትሳደድ እብለከ ወዲ ሓለት ኢትገብእኒ። ወአቡየ ዛት መረ ተዕባን ሹቁል ሀለ ወላሂ፣ በስ ረቢ ልፈርጅ። ያ ለጢፍ፣ ያ ለጢፍ። ከስምዐኒ ከደ ለበሰር ሚቱ መል። አነ ዛር ለልአተልሁ አንፋር እግል አምጺቱ። እምበል ዛር ሕማም ብዕድ አለባኒ፣ ወእለ ሄኒ አሻይሩቱ። ትም በል እንተ ያኸ ዛር ቱ ለቅተለከ። ያኸ እንተ እምበል ትሌ ሐተ ኢተአምርነ፣ ያኒ፣ ምቤ እንደ አመስመስከ፣ ያኒ፣ እግል ትተለ ወትከስክስ ተሐዜ ህሌከ። ናይት ክለብ እተ ቤትና፣ እሊ ይገብእኒ። ወላሂ አርሀሬከ፣ አነ ክምሰልከ ነፈር ጃሂር ርእየ አናኒ። ወዛት እሊ ዛር ወማዛር፣ ዛር ባዛር፣ ዛርቲ፣ I don't know። ሚቱ ትለ ዛር ትብል ህሌከ ዛት። እንግሊዝ ገብአ ዲብከ፣ አነ ማዘር እብለከ ይህሌኮኒ፣ ዛር ወድ ግኒ እብለከ ህሌኮ። ውህቱ እብ ትልህያቱ ለልዳዌ። ሕናመ ነአደርሰከ ዲመ እንተ እግል ተስእለነ መሚቱ፣ ፈውቀ ኩሉ ዕልሚን ዐሊም። በስ። በስ። እንደ ማለክ ሸውታከ እንተ። ስምዐኒ መለ። እሊ ዛር ልቡሉ ቱ ምን መጽእ ወሚቱ ወዛት ሕማም ቱ ያ ጀማዐ እሊ ዛር? ዛር መለ። አንስ በዲር አብ እስተን ሸንሀተን ወንየተን ክም ከልአወን ለወድያሁ ለዐለያ ምን ሐሩቀት ለልትበገስ ሕማም ወንየት ቱ በስ። እሊ ለአበደከ ለዎ ሃሽም፣ እሊ ዛር ሕማም ቱ ወእብ መዳያ ፈግር። እለ ለናየ ስማዕ፣ እለ አክል ኢለአምሮን ወእትልሁይ ኢኮን፣ ቃበ ጃርብ ሰአሎቡ ቤለው። ሃ? እለ ምህነት ናይናተ ኢየሰአሎበ። ዮም ዐሊ እኑ ማሻአላ ድካን አምሳላት እግሉ ፍጉራል። ስምዐኒ፣ ዛር ልግበእ ወግኒ ያ ሃሽም፣ ለበዝሐ ወቅት ዲብ አዋልድ አንሳት ቱ ለልትርኤ። ሰብ ይሐሙም ያ። ሰብመ ለሐሙ ላኪን ሽውየ ብድሕ ኢኮኒን አነ ገሰለክ። እለን አዋልድ አንሳት ሂኒ ሸንሀተን ወምርሃተን ክም ኢተሀመ እግለን እብ በሰር እለ ሕማም እግለ ለሐመ እብ ኖሰን። እብ ኖሰን። ክም ደየፈየ ምራደን ለስእለ። ወሰብአን ልግባእ ወአዳመን ልግበእ፣ ሕማም እግሉ ሐመየ እንዴ ቤለው፣ አይወ። ምራደን ወዱ እግለን ወትከለሰት እላት። በስ። አይወ። እንተ ሐበት ተአምር ህለካን፣ ዛር ሕማም ቱ ወበዐሉ ጅኑን ሰውጎ፣ ሀገጊት ልእሉ የእምር እግሉ ልትሃጌ፣ አፍርንጂ ወህንዲ ወዐረቢ ወሐበሺ ሐበት ይሐድግኒ። ህንዲ። ኩሉ ልእልበስ ልትሃገየን። ህንዲመ ልትሃጌ። ህንዲመ ልትሃጌ። ሰማዕኩሃ። ሃሎ፣ አዴመ ዛር ሕማም ኢኮን እብለከ ህሌኮ፣ አነ እግል አሰአለከ። ዛር በሰር ንየትከ ወሕዳይከ ለተአተምም እቡ ዓዳት ባሊቱ እብለከ ህሌነ፣ ሰሚዕከ ከም እንዴ። በስ፣ አይ። ያሬ ለም ገብእ ያ ጀማዕ። በስ እሚመ ለናየ ህቱት በስ። እብ ሐርውቀት ለማጽአቱ። ህተ አወል ያ ጀማዕ ድካን ናይ ዐፍሽ ናይ ዓዳት። ክምሰል ከለዕ። ወያ፣ ምን ቤለተኒ ያ ረቢ? ወሸለዕ፣ ላ፣ ላ፣ ከለዕ ወምደት ወጥሾ ወሳምት ከዶ። በስ እሊታት እግል ትፍተት ሐዘ ዐለት። አይወ። ወእብየ ሐቆ አባግለ እብለከ ለሕማም እለ ከፈ ዲበ። በስ ረቢ ልሽፈ። እንተ መሐበት ተአምሩ እጅ ህሌኩም። ሕማመ አነ አምር ህሌኩ። አዳም ዛር ለልአፈግር ምና እግል እግል አምጺቱ። ወወድ ሕቼ ከማን ምስለ እግል አደይ ፈካቱ። ክላስ ዲደ ዲብካ። አነ ግስከ። ፈካቱ ሐለ። ቻው። ቻው፣ ስማዕ፣ ዮም ሸቀራክ። እስከ ያ ትበ ትበ ልበል። ያ ረግል እብየ ከብረሳ ተዳዋይ ትስማዕ በስ። አነ ሸቀራክ በቃ፣ ላ። ሰላም ያ ማማ ነጃት። ሚቱ ሐጂ ትካን ሐምጸክ። አይወ። ሸባት ማምታሐኒ። ሐጂ በስ ኩሉ ርእሱ ተሐሶሰ ይሌት። ረቢ ኖሱ ርፋዕ ምና እንዲኮን አዳም ፈተይ ይሌትኒ። ደለ አዳም መጽያ ሄኒ። ከማ ውነን ሐራስ ሬክን ትብሌት። አቶ ተሳላ ንከሰ። ኢኮ፣ ኢኮ። ኢኮ፣ ኢኮ፣ ነትሃጅካቱ። አይወ። አባይ ክላክ ጁከት። ከረከብኪ ሕልብየ? ሐልፈ አባይኪ። ጁከት፣ ጁከት ቀበባ፣ ጁከት ሸቀጣ። ያ ለጢፍ፣ ያ ለጢፍ፣ ያ ረቢ ሳህል። ረቢ ልብለስ ምና በለን ኢኮን። እሊ ሕማማት እሉ እሉ ኤኪት ወላ ይፈረድ እግልኪ። ማን ተጻጠረ? ማን ነው፣ ማን ነው መጽቆ? ሰኒ ዳግም ምስለ አት ማን? ማን ኮንተ ለሲ? ይቀርበኒ እሊ ክማ። እቲ ሳሎን ጋስያ ተክኒ ዓኮ። ላ ተሐለልና ምና። ሃሽማ ዘተቀደማ ይክል እሉ ኩሉ እንዳ ተሐሊ ዓለ እንዳ ተዕባ ፈግረ ምና። ላ ኢላሃ ኢለላህ መሐመድ ረሱሉላህ። ረቢ ኖሱ ልርፍዕ ምና እንዲ ኢኮን ለላተ ሓለት ኢኮን። ወሐዳር የሳፈረ መሀላ። ሐሊበ ስፉር ህላ። ሽቅለቲ ደሩር ረክበካ ጌሰ። ምስኪን ህቱ ማንየት ሐጫረ እንደ እንት ጋይስቱ። እባ እንደ ሻቀል ጌሰ ካለ። ወተ ህየኒ። እብ በስ እግሉ አቤት። ሐጂ ዳፈት። አነ መለይ ድንጋጽ ቦለ ልቤት ኢባይ ጋር ምኛላ። እንትን ሴት ረብልስ ደይክንባ። አነ ወለቸ ሰዓት መድረሰ ተሰበተመ። እንትን ረብልስ ደይክንባ። ሴት ጊስኮ ጊስኮ ተሐል على ደይክ على خير ሐረከት በስ ጊስ ግዱ። ስምዒኒ ነጃት፣ ሐዳር ኢልእባያና እንዲ ኢኮን እለ እሲት ዛር ብእተ። አርሃ እንዳ አስአልነ ሰብ ዛር ለሎተን ህወ ሎም አምጽእ እግለ እንዲ እምቤሉ፣ በስ ዛር ወተልሄና። አርሃ ማእላ ልብል ዐለ። ወዛር ሚ ቱ? ሕማም ቱ ወለ ሚ? ዛር ዐቢ ሕማም ቱ። እስተ አስክ አደ ዛር ኢተአምሪ ሕሻኪ። ሄሄ፣ አነ በስ እሰምዕ እቡ ዐልኮ። ዲብ እሊ ማህረጃን ርኤኪ እለ ናይላ ፍርቀት ዓዳት ናይላ አቃሊምና ልተልሀው ዐለው። አነ ህለ ትልህየ ከማ ናይ ዐሉ ኩኩይ መስል እቺ ዐለ። ላኪን ህቶማ ርኤኪ ከምነ ሐቼ ለትብል ዲበሌ ክነ በስ ኢልብሎ። መ ትብሊ? ከድሐንቱ ዛር ሕማም ቱ። ወምን ሐሩቀት መጽእ። ሕማም እንስት ወዲብ ሰብመ መጽእ። ለበዝሕ ላኪን እንስተን ለልሐመ ገደምኪቱ። ወገለ ደዋ ብዲቡ ሐልተ። ደዋ ዐይቦ ብዲቡ። እብ ሕላይ ልዳዊ ወእብ ስስዒት ወእብ ትልህየ እቡ ልዳዊ። ሰብ ህለው ሔልየት ወዜብጠት ከበሮ። ተማም ከበሮ ለእንደ ዛብጠ እግሉ ለነፈር ለሕሙም ሕራይ ጥዑም ለሐሉ እግሉ ወለሳስዑ ወሐረ ህዬ ሕልብየ ምንየቱ ወሸንሀቱ ልስኦሉ። ወለሕሙም ሀለ አው ህዬ ለሕመት ምራዱ ጣልብ። ከሐቱ ምን ሐሊል ገለ ተአምር ገአከ ምን ገብአ ሆይ ተሰምዒና። ያ ጋርኪት ወዳፈት። አደ ሕላይ ሐዴክ ዲብና። አደ ሕንቲ ድግነት ፋቃዱ ለምን ገብእ። ዓደይ ኣስመራ ወይ ላለ ላለ ሓሪር ተላ ተላ ወይ ላለ ላለ። ዓደይ ኣስመራ ወይ ላለ ላለ ሓሪር ተላ ተላ ወይ ላለ ላለ። ሓሪር ተላ ተላ ወይ ላለ ላለ ልባሼ ነጸላ ወይ ላለ ላለ ልብሎ እግልኒ ለዛር ለሓበሺ። ዐለይከ ለሐልተ። ብዕድ ማ ብክ ምን ገብእ ዋሲል እግልና ዐለይከ። አደ ሐልክ እንደ ቃንጣት እለ አካነት ዲባ አሰሰዓን ምን ትብለነ ምግን ይዳያት። ከኖስና ማሕና ምን ዓተ ግጥማጥ ንሐዘለየና ሐልቶ። ወጅናይ ፍገር ምንዲ ትዳሌ ገሮብ ሼልቅ ወምድስጋሬ። ወጅናይ ፍገር ምንዲ ትዳሌ ገሮብ ሼልቅ ወምድስጋሬ። ብድሕ ብድሕ ነፈርያቱ ኢልትከለስ። አነ በዲር ንኢሽት አነ አምረ ዐልከ አደብ አዳምኒ። አርሀ ኖሰ ድርኤኪ፣ ህቶመ ገሌታይ ለሐሌ፣ ላኪን ዳውድ ሑየ እበ ከበሮሁ። ሸተም ወሰካት ዶል ዳበጥ እግለ ርኤን ወዲር ወፌጋ። አነ ላቱ በስ ይአምሩ፣ አነ ላኪ አነ ኖሽ ለተስል ዲብ ቤት አዜ። ሰኒ ወዴክ፣ ከላስ። ተስሊ ዲብ። ምን ኢደክ ጁከት? ዛር ገብአ ምን ገብእ ምነ ፈርያቱ ገሌ ግኒበል እግላቱ። ወተልሄት ምን ገብእ ህዬ ውላድ ለልአተልሀው ግናምጽ እግላቱ። ከላስ በል እግላይ ልብዬ በል እግላይ። እሊ ክርባጅ ፍዱድ ማጺ ምን ሳዋክን ለትሓረቡ ኢራክባ ቡራይ ላስታናትን። እሊ ክርባጅ ፍዱድ ማጺ ምን ሳዋክን ለትሓረቡ ኢራክባ ቡራይ ላስታናትን። በል እግለ፣ በል እግለ፣ ተትሓረክ ህሌት። ዛር ሀላ ጠፍዳት ኢቴ። ውሉፍ ህሌኮ ስዋ ስጃረቼ፣ ውጹሙ ህሌኮ ስዋ ቆሮረቼ። ውሉፍ ህሌኮ ስዋ ስጃረቼ፣ ውጹሙ ህሌኮ ስዋ ቆሮረቼ። አነ ሕማም አለብያ ወጽማም። የለ ፍገር ምንዬ፣ ፍገር ምንዬ፣ ፍገር ምንዬ፣ ፍገሩ፣ ፍገሩ ጊሶ ምንዬ። አርሃ፣ ቀቤና ልትሓወል ሀለ። ጊስ ሰብ ለልአምሮ በውምጣ። ኸይር በጣ። ይማ፣ ምትገብእ ሌከ እስሊነ፣ ሕምት ምን ሌከ ሐኪም ግን ምን ዘክ፣ ወብዕድ መ ጋምከ እስሊነ። ዐመቸ ጁከ፣ ምትገብእ ሌከ እስሊነ፣ ሕነ ምስልክ ተዐብነ ወአዳም ኩሉ ምስልክ ተዐበ። ትም በነ መትነፍዕ ከወትኪነ ያኻሌ ከለ ገለ በሊነ። ወምን ኩሉ ከማን አቡየ ድውዩግ ሀለ። አቡየ እግሉ ከማን ኢተሐስቢኒ ይማ? ሓለት ለ። አማኑቱ፣ አማኑቱ ሃሽም። አብየ ሐዳር ተዐበ፣ እብለ ሽቁል፣ ወእብለ ሰፈርያት፣ ወእብለ ሕማምኪ። ይማ ሕጀት ብህት ሐተ በሊነ አርሂነ እብለኪ ህሌኮ በስ። አይዋ። ያ ሕጻን፣ አነ ሕማምዬ አቡከ ሰአልኩ ኢለከ። ላ አቡየ ዲብ ምን ትሰአሉ ይማ? አቡየ ሕማምኪ ምን ለአምር ሐተ ላሊ ከማን ትሕመሚ ወኢፈታኒ። አዜ ይማ፣ ለሕማምኪ ኖስኪ ተአሚር እንተ እስኢና። አነ ሕማም አለብዬ ወጽማም አለብዬ። ሕማምዬ ህዬ አቡከ ኖሱ ቱ እብለከ። አቡየ ሚ ወዳ እብሌኮ አነ። አቡከ ሰአሉ እብለከ ህሌኮ። አዜ ረአሸይ ተዱረ ዲብዬ ፍገሮ ምን እለ አካን። ረአሸ አብርዶዬ ቅነጾ ወርከው ምንዬ። ዐመቸ ጁከት ሕነ ሚ ወዴነ? እግል ነአምር ለሰበብ አስኢሊናቱ ወምለክ ሌነ። ሰበብ እንዴ ነአምር ሕነ ኮፈ ንጊስ። ከስምዑኒ በጋ። አነ እግል አብ ሕሴን ድካን ዐፍሽ ዓዳት እግል አጅር አግሩሽ ሀቡኒ እቤሎ። ወህቶም አበው እግልዬ። አነ ምራጄ ኢገብእ እግልዬ ወእምበል ጎማቼ ግሩሽ ዲብ ብዕዳም ሰርፍ ሀለ። አነ ትቀበብኮ። ቀበብኮ ጎማቼ ትቀበበ ትብለኩም ህሌኮ በስ። ለቀበላተ ወለ ባይክ ልትቀበብ ዐመቸ ጁከት። ሰምዒኒ ሌክ፣ አተ ደሐን ምሽክለት ወለብል አምር ዋድሕ ግና ህለ ኢኮን፣ አምሐዳር አነ ተሰልኮ ዲቡ ወመጠ አለ። ሕነ ሂኒ እግል ትሳልሖ፣ እንደ ትፋሀምኩም እንደ ትሳልሖ ነሐድር ህሌነ፣ በስ ብዕደት ኢኮኒ። አነ ወለት ዕስማን አነ፣ ደሐን ቱ ደሐን። መሳምሐት ሐደ ምን ገብእ፣ ምራጄ ኩሉ ለአትምም እየ። ወለሰረረተ ዮም ይሳምሑ ወፈንጉሕ ይሳምሑ። ይመ አስተግፊርላህ፣ ይመ አስተግፊርላህ በል። አቡየ ንየትኪ ብዲር ለአተምመ ዐለ ወዜመ ለአተምመ። አዘ በስ፣ ዛይድ ዐለይከ ለእንተ በስ ዐመ አድም ሽፈግ ዲብ ነበሉ ብተለፉን፣ ወላ አርሃ ከማን ሰብ ዛራት ወረቡ ለሽፍሪ ድምለ ዐለይከ ለፉም። አይወ፣ ኸላስ። ሰልማ፣ ወሰልማ። هلا. كيف حالك؟ مرحبا. أهلا. إن شاء الله. خير. محمد إن شاء الله. ሐጂ ጁከት ሐለ? ሐልኪ ጁከት ሐመት ዛር ረክበያ። ወአነ ክም ሐሌኮ እግላ ትልህያ አንበተት። አዜ አነ አዳም ሐዜ እግለ ሌኮ። እንቲባ እበ ጀህትኪ አዳም ሕዜ እግለ። ትብል ሌካ፣ አነ ለዛር ወዲታት ወላ ይእምሩን ሰምዐኒ ሌካ፣ ምን ተሐዜ አዳም ጅምዖ እግላ። አነ ሌኮ ዲባ ኖሳ ተምር ግስኮ ግስኮ። ጤልማይ። እግል ደላጋ አስከ ተሐረክሪክ ክምሳል ይዐልኪ። አዘኪ ክምሳል ሐመድ በሬክያ፣ ደሐን ደሐን። እግል ንትረኤቱ። ወወደ ግና ሰለል ቤሊ፣ ወወደ ግና ሰለል ቤሊ። مرحبا، مرحبا هاشم. مرحبا جاي. كيف الحال؟ ሐልቸ ጁከት ኮት መየ። ደሐን ህሌት። ኖሱ ተመለይ ለሕማመ ናይ ሐሮቃ ጸንሐ ይኮን። ከም ተሐደር ሌከ ምን እለ ሕማም ለልዐበ ሃሽም። ወላሂ አባንካቱ፣ እዚ ሕነ ዲብ ኤሬሆም እንዴ ንሕሰብ፣ እንተ ዲብ ዐመ አድም እንዴ አተሰልከ፣ ሽውዮም ስልከ ደሐን ሰበቱ፣ አተዓርዮም ወብለስቶም በል። ጥራሕ፣ ጥራሕ፣ አደገ ተስል ዲቡ። ሀሎ፣ ሀሎ፣ ዐመ አድም መርሐባ። መርሐባ፣ መርሐባ ዘይድ። ዐመ አድም፣ አነ ወሃሽም እግል ዐመቸ ጁከት አፍሀምናሃ። ወዐመ ሐዳር ዲብ እንደ አተሰልነ፣ ዐመ ሐዳር አደ መጣላ እንደ አትገሴነ እግል ነትፋህሞም ነሐድር ሌነ በስ። ተማም፣ ተማም፣ ተማም። ከቀደም እለ ገለ ምሰኤት ሃይበትኩም ህሌት፣ ገለ መሓል በጽሐኩም። ሐል ምስልኩም አላ ዐም አድም፣ እንደ ትገሴኩም እግል ተትፋህሞም እግል ተትዓርዎም እበ እተስል ዲብከ ህሌኩም። ከላስ አነ ለዕማል ወለ ሽቁል እንደ ዋጀሀኮ ዐሬኩም፣ ዶል ሐዳር መጽአ እትስሎቼ። ላ እብ ሐዳር በስ ምነ ዶል እግላ እተሰልነ ዲቡ፣ በስ ቤት ሓልፍ ሀለ መስለኒ። እንተ ኢትትአከር ምኒነ። ላቱ ከላስ በቃ ዐሬኮኩም፣ በስ ዐሬኮኩም፣ አነ በገስኩ ያለ ከላስ። ቻው፣ ቻው። መሌ ናስ ግልምጣ ትቤ። አዳ አነ እንተ በርናምጅ ሰበት ሀላ ግና፣ እንተ በርናምጅ ንጊስ በስ። ከዘ ለምሽዋር ረያም ሰበት ዛይድ። ደሐን እንተ ጊሰ። ወአነ ይን እምዬ ሰበት ህግያየ ሰምዕ፣ ላዝም አነ ምስል ከልዐም አድም እንተ ዕረግ ልደርቱ። ወግድም እኔ ሽብስለ ህሌት ሓለት ወገሌ ከኢልትሐፋፈኖ እምዬ ሐርቀት ሰበት ህሌት፣ አነ በስ ግሕደር ቤ። በስ። አዩ። አናመ ለምሽዋር ተ እንዲ ኢኮኒ፣ በስ እለ ቀድየት እለ ምን እለ ቀድየት ተዐበ ለቡ ሐደርኩ ዐልኩ። ደሐን ተአከርኮ ምን ገብእ ርቢ ልስዴኩ። ሐረይነ ዐም ሀዳር ዛቱ፣ ለቀድየት እለ ኢኮኒ፣ ቀድየት የም ቀልብ ናይ ቀባይልመ ፈተሕ ዐለ። የምክን እንደ ሐለያመ ጸንሐክም ሀሻ። አሚን፣ በስ በለይ። አይ። እንተ በስ ዐሬነ። ከላስ። ከላስ በለ። መርሐባ፣ መርሐባ፣ መርሐባ። ይኸው፣ ይኸው ይልበሉኩም። ወማሕበር ኬር ብኦ ኢንሻአላህ። አሚን። ኬር ብኦ ግድም ማዕጻም ኣለና። በስ ማዕጻም ኣለና ዐም አድም ዘን አንብት። ለምጽአት ላቱ ማጽአም ህሌነ፣ ላኪን ኖሱ አነ ያነ ለጋር ምኩም ቱ ወለ ልትፈህም እየ ሀለ። ሚ ቱ ምን ብል ህሌነ ኖሱ? አመሐዳር፣ እንቱም ግድም እሊ ስኒን ኩሉ አዳም እንደ ተጣዓሩ፣ አዳም እንደ ተዳክሎ፣ ናብራ ምንቱም፣ አደ ተረትና ተተንሱና በስ። ከሰኒ ሕና ያኒ ተረት ሀቡና ይምበ ላኪን ሚ ቱ አስእሉና ተፍህሙና ቱ ለጋር ሚ ቱ? አወል እናስ ለትሩድ ልትበህል ዔጻቱ ወጸገቱ እሲት ፈዳቢት። ናም። ወእናስ ለውጁህ ወምብላሱ ዕግልት ወመሳምዓት ህዬ ግራሁ ለእዳረት ክርዕት ምኑ ተ እሲት ፈዳቢት ህሌት በህለቱ። ናም። ክእሲት ትርድት ተልዓት ተአተርድ ወዳር ተአክብ ግል ኢበል ምን ሐዜ ኮተ። ወእንታማ ሐዳር ጁከት ምን ሰኔት ወምን ፈደበት ወምን ወጅሀት ልበት ወጅሀካ ወሰኔካ። ንየታ ግድ ምና ትምና ይዓለትካ ወጎማተ ባትዓዳ ይዓለትካ። እኩይት ወረቢ አብያ ወዴካ ዐገብካሃ አምላካ ሌና። እሊመ ከበርቱ ያ ጀማዐት አልኪር። ከዘ ያዕኒ እንቱም ለከለጥ እየ ተረፍዕዎ ህሌኩም። ላ ለይበት ተክልስዎ። ለቀለጥ ዲብ ክልኢትኩም ሀላ እምብል ህሌነ። የሕጻን፣ አነ ፈልጣኒት አነ። ከለጥ ለሀለ እል አቡካቱ። ያ ጀማዐት አልኬር። አወል ሕድ ንሐሽም ወሕድ ንካል፣ ሕድ ኢነናጭጭ። ወደረት በህለት እታ ይጨብጨበና። ሐረ እንቲ ጁከት። ሕነ እንፈቴኪ ወነሕተርመኪ ጋነ ዲኮን፣ ለዐበ ከለጥ ኖስ እንቲ ለዋድየት ህሌኪ። ዐገብኪ ወእኪት ወረቢ አብያ ወዴኪ እምለኪ ህሌነ። እንቲ ከረዛራት ወሀተምተም እቱ ብዳ ሕኔት ቃንጺ፣ ዱቅሪ ለሓጀት ተትሐዘኪ ለኪ ገበይ ተሰኔት ወጠለብኪ ዐልኪ። ምን ወከለእኪቱ። እዳርኪ ክትትገማይማ ምን ዐለትኪ ለገበይ ለተብዐኪ ቀለጥ ተ እምለኪ ህሌነ። አነ ብእንክር ለእለ ሐዜኮ ሸንሀቼ እትካላ ወማልየ ወዳርየ እምበል ጎማቼ ዐል ኬፍ በዝሩ። አነ ክምሰል ወአት ስብርት እብ ከሬርየ እብላዕ። ሓሻ፣ እዳርኪ ወማልኪ እግል ትትገመይ ዐለትኪ። ላኪን ለእስሉብ ልተብዐኪ እኩይ ዐለ፣ ሰኒ ዐለ፣ አተ ለምለኪ ህሌነ። ሰኒ ሌከ ዐም አድም። አምዕል ምን ወረሕመት ከስፍ ያ ጀማዐት። ሐቂቀ። ሐራም መሐዳር ለለትብእስ ለተዓረዓለ እንዲ ኮኒ፣ ቀድየቱ ወቀድየት ዐመቼ እክል እሊ ትባጤሕ እምብል ይዐና ንሕነ ክሩስ። ከሚን ትመስለኩም? አወል እሲት እዳረት ተ። ወጁከት እዳረቼ ከልአኮ ወጎማት ኢትሀየብኮ ምን ትብል ሐቃ ወገበያ። ላኪን ለገበይ ለታብዐተ ለክዳ እተን ሐምያ ሌና። እተ ጎማት ለከለጥ በስ አናመ ዐለ እዬ። ወእም ሕሴንመ ያዕኒ ምነ አነ ለከለጥኩ ወለዐል ምኑ ከልጠት። ሰምዑነ ህሌኩም ማመ አድም። አዘ ያዕኒ እለ እም ሕሴን ክም እለ አዘ ትብሉ ህሌት ለዐገብየ እለ ወአጾረተኒ እንዲኮን፣ ሕማም ወሀም እንተ ሐመት ከነፍሰ ወአዳም ወእነ ወኩም ግታትዕብ ይዐለ እግለ ሰምዐኒ ህሌከ። አዘ አነ እተ ከለጥ ለናዬ በስ ክቡቱ ህሌኮ ወእኩይ ወዴኮ። ሳምሑኒ በስ። መሳርያይ ርሑ ይዳዌ ያ ጀማዐት አልኪር። ወዐመ ሐዳር በሸርቱ ወከላጥኮ ቤለ። ወእብ ከላጡ ዕትሩፍ ሀለ። ወለብብ ሂኒ ያ ጀማዐት አልኬር እብ ከላጡ ለአዕትርፍ ወሳምሑኒ ልብል ወዲመ ሻንን እንደ እንቱ ክም እሊ ናይ ዐመ ሐዳር ነብር ያ። በስ ባረከለ ፊኩም፣ ባረከለ ፊኩም። ሰኒ ትበው፣ ሰኒ ትበው። አዳም ያዕኒ ቅዶ ናይ ዕንቱ ኖሱ ኢለፈግሩ። ወድ ገጹ ለሀለ ሕማማትማ ኖሱ ኢልርእዩ። ለሀይከ ምራየት ለሀይ ቱ። አዜ ህዬ ክመ እለ ትብሎ ህሌኩም፣ አነ ያዕኒ ጁከት ወለት ዕስማን ምን ረከብኮ፣ ገረምኮ ወትወጀህኮ፣ አልሐምዱሊላሂ ረብል ዓለሚን። እም ሕሴን ሸላሊት ምን መስለ? አዜ በስ ያዕኒ ዐፊኒ ወሳምሒኒ እም ሕሴን። ወለ ሸንሀትኪ በስ ፈጅረ ርሕማን እንሻአለ ትረኪበ። ላመ እሉ ጣልበት ህሌክ እም ሕሴን፣ እኩይ ኢኮን፣ ያኒ ዓዳትና ለሸሬሕ ወሰዋልፍነ ሰበት ቱ። በስ ያኒ ርከቢ። አወል ክልኩም ዓፉ ምንዬ። ወእላ ምን አብ ሕሴን ዐባይ ተ። አነ ህዬ ከለጥኮ ወሕማምዬ ተምኔኮ። ላኪን ህዬ ኩሉ ረአሱ ፋይደት ኢረከብኮ ምኑ ወፍገሪት። ግድም አደ ዲብ እደ ናይ አብ ሕሴን ህሌነ። ህቱ ለቤላያ ትግባእ በስ። በኪትመ በስ፣ በኪት ለአባም ለተዓረ፣ ወላሂ ማቅርሕና ጎኩም ልግባእ። ተሓይሶ፣ ተሓይሶ ያ ጀማዐት አልኬር፣ በስ ያኒ ሰንያም ወውላድ ሰንያም ምን ገኩም ትቡሉ ህሌኩም እሊመ። ሸን ሀትማ ተሓምም፣ ገጽ እሉ ኢነአምር አርኤኪነ እም ሕሴን። አነ ገድም ያኒ እንቲ እዱካን ዓዳትኪ ሽቀይ ወትሰርገይ። ሸንሀት ወንየት እብ ገበይ ራትዐት ኬን ይበሉ ዓዳት ባሊ ያ ጀማዐት አልኬር። ከግድም ሕልብዬ፣ ሃሽም፣ አይወ። አቡካ ሐቆ ሰምሐልና፣ አይወ። ምን ፈጅር እንደ አስተብዴካ፣ ለሀላ ናይ ዓዳት ዐፍሽ፣ ምን ከዐለ ወምን ጎኖ፣ ምን ከዐለ ክራር፣ ከመሸግ፣ ከመጀርበቢት፣ ወልታመት፣ ወኩሉ ከለዕ ወሕርበት። ወሕውየት፣ ወኮር፣ ወመስወድ፣ ወሕሽክል፣ ወትግራት፣ ወሕሩም ወረክበት። ዮ፣ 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 ዮ። ሐተ ዶል፣ ሐተ ዶል። ያ ክል ትቡሉ ለህሌክም ሕና ለፋም እግልና ያለ ፍንገ ፍንገ አብዴኩነ። እለ በአፍ ኢኮንም ቀለማይ ለጸባት ክተቡ ከቡናት። ብዙ ለዘኒ ለእምር እኮ። እለ እንተ ወእም ሕሴን ሀጀር ትቡሉ ዐልኩም ሃሽም ኢኮን አናመ ይጸበጦ እንታማዲ። በስ አዘ እንተ ክተብ በሉ። እትከትብ ላኪን ያኒ እሊ ስፋል ናይ ተናት ማይ ትሕደግ ዲ እብልኩ።